ກຸ່ມປະກັນສັງຄົມ. ປະກັນສັງຄົມນີ້ມີປະເດັນຫຼາຍ. ໂອ້ ຫຼາຍແຮງເລີຍ ຄັບ. ທັງເລື່ອງຂອງສິດຕ່າງໆ ເລື່ອງຂອງເງິນ ການຈ່າຍເງິນ ເພາະວ່າກ່ອນໜ້ານີ້ເພິ່ນກໍມີການອອກມາຮັບຟັງຄວາມເຫັນ ແລ້ວກໍມີການຕຽມທີ່ຈະປັບເລື່ອງຂອງການຄິດເງິນ ຄິດຖານໃນການຄຳນວນເງິນ ການຈ່າຍເງິນ ເພື່ອທີ່ຈະໄປອອມຢ່າງເงี้ຍຮະ ໃນການຫັກປະກັນສັງຄົມນັ້ນລະ. ແຕ່ກີ້ເພິ່ນເອົາຖານໜຶ່ງໄວ້ ກໍເພີ່ມມາເລື້ອຍໆ ແລ້ວມີການຈະປ່ອຍຖານຟຣີຂຶ້ນໄປ. ແລ້ວຄົນທີ່ເປັນເງິນເດືອນສູງໆນີ້ກໍເລີ່ມຕື່ນໂຕແລ້ວ ໂອ້ໂຫ ຊັ້ນຕ້ອງຫັກຫຼາຍບໍ່? ພໍຫັກຫຼາຍປຸບ ຄົນຄຶດບັດທີນີ້ ຄຶດແລ້ວບັດນີ້ ໂອ້ຍ ຕົກໃຈເລີຍ ເອົາຈັ່ງໃດດີ? ຫັກໄປແລ້ວ ມີຫຍັງດູແລຄົບບໍ່? ແຕ່ກີ້ບໍ່ເຮັດແຂ້ວ ເຮັດແຂ້ວກໍຕ້ອງເທົ່ານີ້ ເທົ່ານີ້ ເທົ່ານີ້. ອ້າວ ຄັນຈ່າຍຫຼາຍກໍໜ້າຈະເຮັດໄດ້ຫຼາຍກວ່າເກົ່າບໍ່? ຫຍັງຊີ້ນະ ຄົນກໍມີຄຳຖາມຫຼາຍຂຶ້ນ. ແຕ່ສຳຄັນສ່ວນໜຶ່ງທີ່ທາງປະກັນສັງຄົມບອກວ່າ ກໍຄືພໍຄຸນຢູ່ໃນປະກັນສັງຄົມ ພໍ 60 ປີ ຫຼື 55 ປີລາອອກໄປແລ້ວນີ້ ຕຽມທີ່ຈະຍື່ນຂໍບຳເໜັດບຳນານທີ່ເຂົາບອກໄປນີ້. ແຕ່ກີ້ມັນກໍຈະມີເງິນກ້ອນໜຶ່ງ ຄ່ອຍຄຳນວນກັນໄປ. ລາງຄົນແຕ່ກີ້ເລີ່ມເຮັດງານກໍເງິນເດືອນປະມານ 7000 ຈ່າຍເດືອນລະ 300 300 300 ເປັນ 10 ປີ ໄດ້ບຳນານປະມານເດືອນລະ 900. ຄັບ ເອົາ ກໍຍັງດີກວ່າບໍ່ໄດ້. ແຕ່ເຫັນວ່າຈະມີການປັບໃໝ່. ດີຄັບ ປັບແດ່. ຄືໄຟຂຽວ ຄຣມ ກ່ຽວກັບເລື່ອງຂອງກົດກະຊວງແຄຄັບ ຄຳນວນເງິນບຳນານຊະລາພາບຂອງປະກັນສັງຄົມ ໂດຍທ່ານຮອງໂຄສົກປະຈຳສຳນັກນາຍົກລັດຖະມົນຕີມີການຖະແຫຼງນະຄັບ ກ່ຽວກັບເລື່ອງຂອງການປະຊຸມ ຄຣມ ກ່ຽວກັບເລື່ອງຂອງຫຼັກເກນ ຮ່າງກົດກະຊວງການຈ່າຍເງິນ ຈ່າຍປະໂຫຍດທົດແທນໃນກໍລະນີຊະລາພາບ ພ.ສ. ຈຸດ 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 ຄວາມໝາຍຄືຍັງບໍ່ປະກາດນະ ຍັງບໍ່ປະກາດເປັນທາງການ ເປັນຊື່ນີ້ໄວ້ກ່ອນ. ຂຽນປີນີ້ອາດຊິປະກາດປີໜ້າ ກໍເລີຍຍັງບໍ່ໃສ່ປີ ຫຼືອີກຫຼາຍໆປີກໍໄດ້ ກໍໄດ້ ຈຸດໄວ້ກ່ອນ ຈຸດໄວ້ກ່ອນ ຄັບ. ໂດຍທີ່ກະຊວງແຮງງານເພິ່ນສະເໜີຄັບ ແລະກໍປັບປຸງໂຄງສ້າງການຄຳນວນເງິນບຳນານຊະລາພາບຂອງກອງທຶນປະກັນສັງຄົມ ເພິ່ນບອກວ່າໃຫ້ເປັນທຳ ແລະສອດຄ່ອງກັບການນຳສົ່ງເງິນສົມທົບຂອງຜູ້ປະກັນຕົນໃຫ້ຫຼາຍຂຶ້ນ. ແຕ່ກີ້ນີ້ 3 ເປີເຊັນ ເທົ່ານັ້ນແຫຼະ ຊ່ວງໂຄວິດນີ້ ໂອ້ຍ ແຮງໜ້ອຍ. ແມ່ນ ເພາະອັນຕອນຈ່າຍຕອນນັ້ນຄືແບບ ໂອ້ ດີຢູ່ ແບ່ງເບົາພາລະກັນໄປ. ພໍປ່ຽນໃໝ່ປຸບ ອ້າວ ຖານເງິນເດືອນເພີ່ມຂຶ້ນ ປະກັນສັງຄົມບອກວ່າໃຫ້ຫັກເງິນຫຼາຍຂຶ້ນອີກ ຈ່າຍຫຼາຍຂຶ້ນ ຈ່າຍຫຼາຍຂຶ້ນອີກ. ທີນີ້ພໍຈ່າຍຫຼາຍຂຶ້ນອີກ ຄິດແບບເກົ່າ ມັນຈະສອດຄ່ອງບໍ່? ທີ່ສຳຄັນຄືເລື່ອງຂອງຄ່າໃຊ້ຈ່າຍໃນແຕ່ລະປີ ຄິດຄຳນວນໄປຕັ້ງແຕ່ 20 ປີທີ່ແລ້ວ ຊຳຊິກະສຽນ ຊຳຊິລາອອກມາກໍ ໂອ້ ແຕ່ກີ້ ກໍເພິ່ນກໍຊິເວົ້າແຕ່ກີ້ວ່າ ເຂົ້ານີ້ 30 ບາດເດ້ ດຽວນີ້ອອກຈາກບ້ານນີ້ 30 ບາດ ບໍ່ມີແລ້ວ ບໍ່ມີແລ້ວຄັບ ບໍ່ມີແລ້ວ 50 60 ແລ້ວ. ດັ່ງນັ້ນຄືຄ່າບຳນານ ຫຼືເງິນລາຍເດືອນເອງອອກມາ ມັນກໍຕ້ອງມີການປັບໃຫ້ສອດຄ່ອງກັບສັງຄົມມາກຂຶ້ນ. ດັ່ງນັ້ນເພິ່ນບອກວ່າຫຼັກເກນໃນການຄຳນວນເງິນບຳນານຊະລາພາບປັດຈຸບັນ ຄຳນວນເງິນຈາກຄ່າຈ້າງສະເລ່ຍ 60 ເດືອນສຸດທ້າຍ ເພິ່ນບອກວ່າບໍ່ເປັນທຳກັບຜູ້ປະກັນຕົນ ທີ່ຕອນນີ້ຄ່າຈ້າງລົດລົງໃນຊ່ວງທ້າຍຂອງການເຮັດງານ ຫຼືປ່ຽນໄປເປັນຜູ້ປະກັນຕົນຕາມມາດຕາ 39 ກະຊວງແຮງງານກໍເລີຍສະເໜີວິທີການປັບວິທີການຄຳນວນເງິນຊະລາພາບເປັນແບບສູດແຄ ຫຼືເພິ່ນຊື່ເຕັມວ່າ Carry Average Level Earning ເອົາຄ່າຈ້າງທີ່ເປັນຖານການນຳສົ່ງເງິນປະກັນສັງຄົມແຕ່ລະເດືອນ ມາປັບມູນລະຄ່າໃຫ້ເປັນຄ່າເງິນປັດຈຸບັນ ກ່ອນທີ່ຈະມາສະເລ່ຍຕະຫຼອດຊ່ວງເວລາທີ່ນຳສົ່ງເງິນສົມທົບ ເພື່ອໃຫ້ເງິນບຳນານສະທ້ອນການສົ່ງເງິນສົມທົບຕະຫຼອດອາຍຸການເຮັດງານຢ່າງເປັນທຳ. ຜູ້ປະກັນຕົນທີ່ຮັບເງິນບຳນານຊະລາພາບຢູ່ກ່ອນແລ້ວ ຈະບໍ່ໄດ້ຮັບເງິນບຳນານລົດລົງ ແລະ ຜູ້ທີ່ເກີດສິດທິຮັບເງິນບຳນານພາຍໃນ 5 ປີແລກ ນັບຈາກກົດກະຊວງທີ່ຈະປະກາດໃໝ່ນີ້ນະຄັບ ຫາກຄຳນວນເງິນແລ້ວສູດເດີມໄດ້ຫຼາຍກວ່າ ສຳນັກງານປະກັນສັງຄົມກໍຈະມີການຊົດເຊີຍສ່ວນຕ່າງໃຫ້ ເພື່ອບໍ່ໃຫ້ຮັບຜົນກະທົບໃນຊ່ວງຂອງການປ່ຽນຜ່ານໄປແບບຢ່າງລາບລື່ນ ແລະ ກໍສ້າງຄວາມເປັນທຳແກ່ຜູ້ປະກັນຕົນ. ເພິ່ນກໍຄາດການວ່າຄັນປະກາດໃຊ້ນີ້ກໍປະມານ 180 ມື້ ຫຼັງປະກາດໃນລາຊະກິດຈານຸເບກສາ ເພື່ອໃຫ້ຜູ້ປະກັນຕົນໄດ້ຕຽມຄວາມພ້ອມໃນການວາງແຜນກະສຽນ ແລະ ສຳນັກງານປະກັນສັງຄົມກໍຊິປະຊາສຳພັນໃຫ້ຜູ້ປະກັນຕົນໄດ້ຮູ້. ຂະນະດຽວກັນກໍມີໜ່ວຍງານທີ່ກ່ຽວຂ້ອງນະຄັບ ດ້ານເສດຖະກິດ ແລະ ກໍສະເໜີໃຫ້ກະຊວງແຮງງານເນຍ ເຮັດແຜນຮອງຮັບສະພາບຄ່ອງ ແລະ ສະຖຽນລະພາບທາງການເງິນຂອງປະກັນສັງຄົມໃນໄລຍະຍາວນຳ ຄວບຄູ່ກັບການບໍລິຫານຈັດການລາຍຈ່າຍທີ່ບໍ່ຈຳເປັນ ເພື່ອຄວາມຍັ່ງຍືນຂອງການຄັງຂອງລັດຕໍ່ໄປ. ເພາະສ່ວນໜຶ່ງກໍຄືນອກຈາກກະສຽນມາແລ້ວນີ້ ຄົນກໍອາຍຸຍືນ ຈ່າຍນີ້ຈ່າຍຮອດສ່ຳໃດ ພໍບໍ່ 900 ຫຼືຄຳນວນໃນລະບົບນີ້ວ່າ 4000 ບັດຈ່າຍອີ່ຫຼີແລ້ວນີ້ບໍ່ເຖິງຊີ້ນະຄັບ. ແມ່ນຢູ່ ຄັບ. ຫຼືເງິນວ່າງງານຈັ່ງຊີ້ ຖ້າແລ້ວຖ້າອີກ ລາງຄົນຍັງບໍ່ໄດ້ຈັ່ງຊີ້ ຄັບ ຈະເຮັດຈັ່ງໃດໃຫ້ມັນຖືກຕ້ອງ ໃຫ້ມັນລວດເລັວຂຶ້ນຈັ່ງຊີ້ ກໍມີ. ດຽວນີ້ຄົນອາຍຸຍືນຂຶ້ນເດ້ ຄັບ ສັງເກດເບິ່ງເວລາເຮົາໄປສະຖານບັນເທີງເນາະ ບໍ່ແມ່ນແບບດິສໂກ້ເດ້ ຄັບ ແບບບັນເທີງຍ່ອມໆນະ ຫຼືຫ້ອງອາຫານຫຼູໆແດ່ ສູນການຄ້າຈັ່ງຊີ້ ຫຼືສະຖານທີ່ທ່ອງທ່ຽວ ຈະເຫັນຜູ້ສູງອາຍຸຫຼວງຫຼາຍ ຫຼວງຫຼາຍເຕັມເລີຍ ຄັບ ກັບເປັນເດັກອີກໄວໜຶ່ງ ຄັ້ງໜຶ່ງບໍ່ຄັບ? ບາງເທື່ອເຮົາແນມເຫັນຄົນໃນໄວທຳງານນີ້ໜ້ອຍມາກເລີຍ ຄັບ ຫຼືເດັກນ້ອຍບໍ່ມີເລີຍ ມີແຕ່ພວກນີ້ລະ ເວົ້າຜົມສອງສີແລ້ວ ຄັບ ນັ່ງກິນນັ່ງດື່ມນັ່ງຄຸຍກັນນຳຮ້ານກາແຟຕ່າງໆ ນຳປ້ຳນ້ຳມັນທີ່ມັນມີຄາເຟນ້ອຍໆນະ ເຕັມໄປເບິດເດ້ ຄັບ ນັ່ງຄຸຍກັນແບບມີຄວາມສຸກເລີຍ ຈິບຊາຈິບກາແຟ ແລ້ວກໍກິນຂະໜົມເຂົ້າຕົ້ມໄປ ນຳຫ້ອງອາຫານນີ້ ໂຕະຍາວກໍມີ ຄັບ ບໍ່ແມ່ນລ້ຽງລຸ້ນເດ້ ເຂົານັດກັນມາກິນ ມາກິນ ແມ່ນ ແລ້ວກໍບໍ່ຈຳເປັນຕ້ອງເປັນເສົາອາທິດເດ້ ຄັບ ເອົາແຕ່ຂ້ອຍສະດວກ ວ່າງບໍ່ເຮີ້ຍ ມາ ວ່າງບໍ່ ມາ ມາ ມານັ່ງຄຸຍກັນ ກິນເຂົ້າກັນ ເພາະວ່າລູກເຕົ້າໃຫຍ່ເບິດລະ ຄັບ ມາຄຸຍກັນກ່ຽວກັບເລື່ອງສຸຂະພາບ ກ່ຽວກັບເລື່ອງລູກເຕົ້າ ອັນນັ້ນນີ້ໂນ້ນ ເລື່ອງຄວາມເປັນຢູ່ນະ ຖາມໄຖ່ກັນ ເຂົາກໍມີຄວາມສຸກຂຶ້ນ ຄັບ ສະແດງວ່າຄົນນີ້ຊີວິດຍາວຂຶ້ນ ແລ້ວກໍຮູ້ສຶກວ່າເຈົ້າຂອງນີ້ກຳລັງຈະ ຄັບ ຄ້າຍໆວ່າບໍ່ໄດ້ໃຊ້ເງິນແລ້ວ ຕອນນີ້ອອກມາໃຊ້ເງິນກ່ອນນາ ອອກມາຫາໝູ່ກ່ອນນາ ມາຄຸຍກັນນາ ນັ່ງຢູ່ບ້ານມັນເຫງົາ ສະໝອງມັນບໍ່ພັດທະນາ ມັນຟໍ ຄັບ ບຸກຄົນເຫຼົ່ານີ້ກໍເລີຍອອກມາທ່ຽວຫຼິ້ນ ບາງໝ່ອງເຂົາມີກິດຈະກຳສຳລັບຄົນເຫຼົ່ານີ້ເດ້ ຄັບ ແລ້ວເອົາໃຈຄົນເຫຼົ່ານີ້ນຳ ຄືມີເກົ້າອີ້ໃຫ້ນັ່ງພັກ ຄັບ ໃຫ້ເຂົາເຊົາມີແຮງ ເຂົາຂຽນໄວ້ເລີຍ 60 ຂຶ້ນໄປຍັງນັ່ງໄດ້ເດ້ ເຮົາອ່ອນໆແບບນີ້ເຂົາໄປນັ່ງບໍ່ໄດ້ເດ້ ມີແຕ່ຜູ້ເຖົ້າເດ້ ເຂົາເຮັດໄວ້ໃຫ້ຜູ້ເຖົ້າເດ້ ເພື່ອໃຫ້ເຂົາພັກຜ່ອນ ນັ່ງຣີແລັກຄຸຍກັນນີ້ ສຳລັບໂຊນຜູ້ເຖົ້າເລີຍ ຄັບ ເຮົາຢ່າໄປນັ່ງເດ້ ເຮົານັ່ງນີ້ເສຍເລີຍ ເຫັນບໍ່ຄັບ? ແລ້ວກໍທີ່ຈອດລົດຂອງຄົນຊະລາ ຂອງຜູ້ສູງອາຍຸນີ້ຈະຫຼາຍຂຶ້ນ ສັງເກດເບິ່ງ ຄັບ ເຂົາຈະເພີ່ມເຕີມໃຫ້ ເຂົາຈະນັ້ນນີ້ໂນ້ນໃຫ້ ເພາະວ່າພວກນີ້ມີເງິນເດ້ ກຳລັງຊື້ເຂົາຫຼາຍ ລາວບໍ່ຄ່ອຍຕໍ່ນຳ ບໍ່ຈຸກຈິກ ຜູ້ເຖົ້າວ່າຈັ່ງໃດກໍຈ່າຍໂລດ ຂີ້ຄ້ານລຳໄລ ມາຄັນມັກຈ່າຍໂລດ ຈ່າຍໂລດ ແລ້ວແຕ່ເຂົາພໍໃຈນະ ແຕ່ວ່າຖ້າບໍ່ຖືກໃຈກໍອີກແນວໜຶ່ງເດ້ ຜູ້ເຖົ້ານີ້ກໍເອົາເລື່ອງຄືກັນເດ້ ຜູ້ຄ້າຜູ້ຂາຍກໍຕ້ອງເບິ່ງດີໆຄັບເນາະ.